ຫັນແລ້ວ. ໃສ ເຫັນບໍ່? ລະວັງຢຽບເດີ. ເຫັນບໍ່ລະ? ເອົາໄກໆ ຕິລະ. ນີ້ ເຫັດນ້ຳໝາກ. ດອກແກ່ໄດ້ນີ້ ແຕ່ກໍເອົາ. ເຫັດນ້ຳໝາກເຫຍ. ເຫັດນ້ຳໝາກ. ແກງແຊບເດ້. ມັນອອກຫຼາຍເຕີບເດ້. ກຳລັງບຸເລີຍ. ອຸ້ຍ ແຕກ. ແບບມັນພອຍໆ ເດ້. ສອງດອກຊ້ອນຢູ່ນີ້ເດີ. ເປັນສີເຫຼືອງໆ ຫັ້ນນະ. ເຂົາເອີ້ນວ່າເຫັດນ້ຳໝາກ. ເຮົາກິນກໍຄ້າຍໆ ແບບແກງເຫັດປວກເລີຍ. ອະລ່ອຍ ອະລ່ອຍ ອະລ່ອຍເລີຍທີດຽວຊຽວ. ອຸ້ຍ ຂາດຊ້ຳ. ເກັບຫົວນີ້ ເຮົາເກັບໄປຫຼາຍໆ ເອົາຖົງໜຶ່ງກໍພໍແລ້ວເນາະ ຢ່າງນີ້ກໍພໍແລ້ວ. ເກີດນຳໄຮ່ເຂົາຈັ່ງຊີ້ແຫຼະ ເວລາເຮົາຈູດໄຮ່ປ່າໄຟໄໝ້ ມັນຈະເກີດ. ໄປຫາໃໝ່ຕົວນີ້. ຫາບ່ອນຫຼາຍໆ ກ່ອນ. ບໍ່ໄດ້ຢຸດເລີຍຫວາ? ໄມ່ຢຸດແຫຼະ. ຍັງໄມ່ຢຸດລະ. ໂອ້ ນີ້ໆໆ ແກ້ມັນແກ້ແລ້ວບໍ່ ອ້າຍ ຕົວນີ້? ມັນບໍ່ເປັນລະຕິ. ເບິ່ງກ່ອນນະ. ມັນກໍຢາກແກ່ແລ້ວ ແຕ່ມັນກໍເອົາໄດ້ຢູ່. ຍັງເອົາໄດ້ຢູ່. ບາງບ່ອນນີ້ມັນອອກເປັນກຸ່ມເປັນກ້ອນເລີຍເດ້ ກຸ່ມເປັນກ້ອນແບບເປັນກ້ອນ.